ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଅଛୁଁ ଆମେ ପୁଡ଼ାଜଲଗା ଗାଁ ଥି, ସବଡେଗା ବ୍ଲକ ଆଉ ତଲସରା କନଷ୍ଟିଚୁଏନ୍ସି ଏରିଆ ଥି ଇଟା ଆଏସି। 17ଟା ବ୍ଲକ ଭିତରୁ ଇ ବ୍ଲକଟା ମାନେ ଆମର୍ ସୁନ୍ଦରଗଡ଼ ସଦର ମହକୁମା ପାଖେ ହେଲେ ବି ସବଡେଗା ବ୍ଲକ ଥି ଆସୁଛେ। କିନ୍ତୁ ଏତ୍କି ପାଖେ ଆପଣ ଇନୁ ଭାବୁନ୍, ଇନୁ 2-4 କିଲୋମିଟର ଦୂରେ ଆପଣଙ୍କର ଜିଲ୍ଲାପାଳ ବସୁଛନ୍, କିନ୍ତୁ ଇ ଗାଁ ଥି, ନିର୍ଦ୍ଦିଷ୍ଟ ଇ ଗାଁ ଥି ମୋବାଇଲ ଆଇଲା ବାଦ କେତେ ବରଷ ହେଲାନ ଆପଣ ଚିନ୍ତା କରୁନ୍, କିନ୍ତୁ ଇ ଗାଁ ଥି ମୋବାଇଲ ଟାୱାର ଠିକ୍ ଭାବେ ନି ଆସିପାରେ। ଆଜ୍ ନୁ ବର୍ଷେ ତଲେ ଆମେ ଇ ଗାଁ ଥି ଆସିକିରି ଭିଡ଼ିଓ ବନେଇଥିଲୁ, ସେ ବସ୍ ଷ୍ଟପ୍ ନେ ଆପଣ ଦେଖିଥିବେ ନିଶ୍ଚିତ ଭାବରେ। ଆଉ ସେ ଭିଡ଼ିଓରେ ବି ଆମେ ଇନର୍ ମୋବାଇଲ ସିଗ୍ନାଲ ଯେନ୍ ଟାୱାର ନି ଆସବାର୍, ସେ ବିଷୟରେ ଆପଣକେ ଜନେଇଥିଲୁ, କିନ୍ତୁ ଆଜ୍ ତକ୍ ସେଟା କାର୍ଯ୍ୟକାରୀ ହେଇ ନି ପାରେ, ଇନେ ସିଗ୍ନାଲ ନି ଆସବାର୍। ଆପଣକେ ଯଦି ମୋବାଇଲ ଚଲାବାର୍ ଅଛେ ଇ ଗାଁ ଥି, ବେଲେ ଆମେ ଯେନେ ଠିଆ ହେଇଛୁଁ, ହେ ଜାଗା ଥି ଆପଣକେ ଆସିକିରି ମୋବାଇଲ ଥି କଥାବାର୍ତ୍ତା ଲାଗି ପଡ଼ବା। ମାନେ ସିଙ୍ଗିଲ କଣ୍ଟା ଆସିପାରେ ଟାୱାରର, ଆଉ ଗାଁର କୌଣସି ଜାଗାରେ ନି ଆସେ। ଭାବୁନ୍, ଇନେ ଗାଁ ଥି ବିଭିନ୍ନ ଜାଗାରେ ଘର୍ ଅଛେ, ଆଉ କୌଣସି ଜାଗାରେ ଟାୱାର ନି ଆସବାର୍। ଆଉ ଇଟା ସଦର ମହକୁମାନୁ ବହୁତ ପାଖେ। ଇଟା ମାନ୍ୟବର ଉପବାଚସ୍ପତି ଶ୍ରୀ ଭବାନୀ ଶଙ୍କର ଭୋଇଙ୍କର ନିର୍ବାଚନୀ ମଣ୍ଡଳୀ, ମାନେ ତଲସରା କନଷ୍ଟିଚୁଏନ୍ସି, ଫିର୍ ଭି ଇନେ ମୋବାଇଲ ଟାୱାରର ଅଭାବ ଅଛେ। ଭାବୁନ୍, ଯେନ୍ତା ଅସୁବିଧା ହେସି, ଇନେ ଯେତେବେଲେ ଅନଲାଇନ୍ କ୍ଲାସେସ୍ କରୁଥିଲେ, ସେତେବେଲେ ଇନେ ଅନଲାଇନ୍ କ୍ଲାସେସ୍ ତ କରବାର୍ ସମ୍ଭବ ନୁହେଁ ଛାତ୍ରଛାତ୍ରୀମାନଙ୍କର। କେତେବେଲେ ପେଣ୍ଡେମିକ୍ ଆସିପାରେ ଯେ ଘରୁ ସ୍କୁଲ କର କହିକିରି ବି କହେବେ, କ୍ଲାସ୍ କର କହିକିରି ଅନଲାଇନ୍ କ୍ଲାସ୍, କିନ୍ତୁ ଇନେ ଅସମ୍ଭବ ଆଏ କେଁ। କାହାର ରାତି ଯଦି ହଠାତ୍ କିଛି ଅସୁବିଧା ହେଲା, ମେଡିକାଲ ଏମର୍ଜେନ୍ସି, ଫୋନ୍ ବି ସେମାନେ କରି ନି ପାରନ୍। ଇ ଜାଗାକେ ଆସିକିରି ଜଙ୍ଗଲ ଭିତରୁ ସେମାନେ ଫୋନ୍ କରବାରଟା ପସିବୁଲ୍ ଆଏ କେଁ? କାଁ ଯେ ଜିଲ୍ଲାପାଳ ଅଫିସ୍ ନୁ ଏତ୍କି ପାଖେ ବି 5-10 ମିନିଟ୍ର ରାସ୍ତା ବି ନୁହେଁ ଇଟା, ହେଲେ ବି ଇ ଜାଗା ଥି ଟାୱାର ନି ଆସବାର୍। ବଡ଼ ବଡ଼ ନେତାମାନକେ କାଣା ମତଲବ ଅଛେ ଯେ ଗରିବ ଲୋକର ମୋବାଇଲ ଥି ଟାୱାର ଆସୁଛେ କି ନି କହିକିରି? ଇଆଡ଼େ ଆପଣ କହୁଛନ୍ ଯେ ଡିଜିଟାଲ ଯୁଗ ପଲେଇ ଆସଲା, ସମସ୍ତଙ୍କେ ଡାଟା ମିଲୁଛେ କହିକିରି ପ୍ରଧାନମନ୍ତ୍ରୀ କହୁଛନ୍, କିନ୍ତୁ ଡାଟା ପ୍ରାପ୍ତ କରି କାଜେ ମୋବାଇଲ ୟା ମୋବାଇଲ ଯେ ୟୁଜ୍ କରୁଛେ ୟୁଜର୍ସ, ତାକେ ତ ଟାୱାର ଦରକାର ନା, ମୋବାଇଲ ସିଗ୍ନାଲ ଦରକାର। ଭାବୁନ୍, ମୋବାଇଲ ଆସବାର ପ୍ରାୟ 20-30 ବରଷ ହେଇଗଲାନ, କିନ୍ତୁ ସୁନ୍ଦରଗଡ଼ର ସବଡେଗା ବ୍ଲକର ଇ ତଲସରା କନଷ୍ଟିଚୁଏନ୍ସି ନେ ଟାୱାରର ଅଭାବ ଅଛେ। କାଁଜେ? ଇନର୍ ରାଜନୈତିକ ଇଚ୍ଛା ଶକ୍ତିର ଅଭାବ ଅଛେ, ଇନର୍ ଯେନ୍ ପ୍ରଶାସନିକ ଇଚ୍ଛା ଶକ୍ତିର ଅଭାବ ଅଛେ। କାଁଜେ ଇନର୍ ଲୋକ୍ ଟାୱାର ନୁ ବଞ୍ଚିତ ଅଛନ୍? ଇନର୍ ଲୋକ୍ ସୁନ୍ଦରଗଡ଼ର ନୁହଁନ୍ କାଁ? ଇନର୍ DMF ନୁ କୋଟି କୋଟି ଟଙ୍କାର ଅର୍ଥ ରାଶି ନେଇକିରି ଭୁବନେଶ୍ୱର, କଟକରେ ଲୋକ୍ ଖର୍ଚ୍ଚା କରୁଛନ୍, କିନ୍ତୁ ଇନେ ମୋବାଇଲ ଟାୱାର ଗୁଟେ ଦେଇ ନି ପାରବାର୍। ଆମର୍ ସୁନ୍ଦରଗଡ଼ର ଲୋକ୍ ମାନେ ଇନେ ଆସ୍ ବି ଗଦା ହେଲେ ଇନର୍ ପଏଜନସ୍ ଗ୍ୟାସ୍ ମାନେ ବାୟୁ ପ୍ରଦୂଷଣକେ ବି ଗ୍ରହଣ କରବେ। ଇନୁ କୋଇଲା ନେଇକିରି ବିକବ, ଇନୁ ମାଙ୍ଗାନିଜ୍ ନେଇକିରି ବିକବ, ଇନେ ଲୁହା ପଥର ନେଇକିରି ବିକବ। ଇନର୍ ଲୋକକେ ହଟହଟା କରିଦେବ, କିନ୍ତୁ ଇନର୍ ଲୋକକେ ତୁମେ ମୋବାଇଲ ଟାୱାରର ଥି ସିଗ୍ନାଲ ଦେଇ ନି ପାର। ଇଟା ଆଶ୍ଚର୍ଯ୍ୟ ନି ଲାଗୁଛେ ଦର୍ଶକ ବନ୍ଧୁ? ଜିଲ୍ଲାପାଳ ପରେ ଜିଲ୍ଲାପାଳ ବଦଲୁଛନ୍। ଏଖେନ୍ 10 ବରଷ ହେଲାନ, ମାନେ ଦୁଇଟା ଇଲେକ୍ସନ୍ ହେଲାନ, ଭବାନୀ ଶଙ୍କର ଭୋଇ ଇନର୍ MLA ଅଛନ୍, ଯିଏ କି ଏଖେନ୍ ଉପବାଚସ୍ପତି ଅଛନ୍। ଫିର୍ ଭି ମୋବାଇଲ ଟାୱାର ଥି ଇନେ ସିଗ୍ନାଲ ନି ଆସବାର୍। କାଁଜେ? କେଭେ ଇନର୍ ଆଦିବାସୀ ଅଧ୍ୟୁଷିତ ଅଞ୍ଚଳର ଲୋକମାନକେ ମୋବାଇଲ ଟାୱାର ଥି ସିଗ୍ନାଲ ମିଲବା କେଭେ? ଆମେ ଯେନ୍ତା ସହରାଞ୍ଚଳ ଥି ୟା ଜିଲ୍ଲାପାଳ ଯେନ୍ତା ତାଙ୍କର ଅଫିସ ଥି ଚାରିଆଡ଼େ କିନ୍ଦ୍ରିକିରି ମୋବାଇଲ ରାଜନୀତିର ପ୍ରକୃତ ମଜା ନଉଛନ୍, ଯେନୁ ଚାହିଁଲେ କଥା ଲାଗୁଛନ୍, ବିଭିନ୍ନ ଅଞ୍ଚଳକେ ଯାଇକରି ତାଙ୍କର ଅଫିସନୁ ନେଇକରି ଅନ୍ୟ ଜାଗାଥି ବି। ସହରଥି ଯଦି ଅଧିକାର ଅଛେ ଲୋକମାନକେ ମୋବାଇଲ ଟାୱାରର ଅଣ୍ଡରଥି ରହବାର୍, ସିଗ୍ନାଲ ୟୁଜ୍ କରବାର୍, ଡାଟା ୟୁଜ୍ କରବାର୍, ବେଲେ ଇ ପୁଡ଼ା ଜଲଗା ଗାଁର ଲୋକମାନଙ୍କର ଅଧିକାର ନିନ କାଏଁ ଯେ ସେମାନେ ଉଚିତ ସିଗ୍ନାଲ ପାଇପାରବେ କହିକିରି? କାଁ ଯେ ବରଷ ବାଦ ବରଷ ବିତି ଗଲେ ବି ଇନେ ଠିକ୍ ଭାବେ ମୋବାଇଲ ଟାୱାର ନି ଆସି ପାରବା? କାଁ ଯେ ବରଷ ବାଦ ବରଷ ଥର ଥର ଆମେ ଇନେ ଆସିକିରି ଭିଡ଼ିଓ ବନାଲେ ବି ନା ନେତାମାନଙ୍କର କାନ୍ଥି କିଛି ଶୁଭଉଛେ, ନା ଆପଣଙ୍କର ଜିଲ୍ଲା ପ୍ରଶାସନର କିଛି କାମଥି ଶୁଭଉଛେ? ଭାବୁନ୍, ଇନର ଆଦିବାସୀ ନେତା, ଆମର ମାନ୍ୟବର ମନ୍ତ୍ରୀ ଶ୍ରୀ ଜୁଏଲ ଓରାମ, ଯିଏକି ଇନର MP ଅଛନ୍, ଇଟା ବି ତାଙ୍କର ଅଞ୍ଚଳ ଆଏ, ସେ ବି ଆଦିବାସୀ ଲୋକ୍ ଆନ୍, କିନ୍ତୁ ତାଙ୍କର ଅଞ୍ଚଳ ଇଟା ହେଲେ ବି ଇନେ ମୋବାଇଲ ଟାୱାର ନି ଆସବା। ଖାଲି ଇନର ସୁନ୍ଦରଗଡ଼ର ଲୋକମାନକେ ଆମେ ସବୁ ସୁବିଧା ଦଉଛୁଁ କହେଲେ ନି ହୁଏ। ଇନୁ ଖଣି ଖାଦାନନୁ ସରକାର ପ୍ରଚୁର ମାତ୍ରାରେ ପଏସା କମଉଛନ୍, ଇଟା ସମସ୍ତେ ଜାନିଛନ୍। ଫିର୍ ଭି ପୁଡ଼ା ଜଲଗା ଗାଁର ଲୋକ୍ ମୋବାଇଲ ଟାୱାରନୁ ବଞ୍ଚିତ କାଁଯେ ଅଛନ୍, ମୋବାଇଲ ସିଗ୍ନାଲନୁ ବଞ୍ଚିତ କାଁଯେ ଅଛନ୍? ଇତାର ଜବାବ ନିଶ୍ଚିତ ଭାବରେ ଜିଲ୍ଲା ପ୍ରଶାସନ ଦେବାର କଥା। ଇତାର ଜବାବ ନିଶ୍ଚିତ ଭାବରେ ଆପଣଙ୍କର ଇନର ବିଧାୟକ, ଯିଏକି ଓଡ଼ିଶା ବିଧାନସଭାରେ ଉପବାଚସ୍ପତି ଅଛନ୍, ଶ୍ରୀ ଭବାନୀ ଶଙ୍କର ଭୋଇ ଦେବାର କଥା। ଇତାର ଜବାବ ଯିଏକି ଆଦିବାସୀ ବ୍ୟାପାର ମନ୍ତ୍ରୀ ଅଛନ୍ ଭାରତ ସରକାର, ଆମର ସୁନ୍ଦରଗଡ଼ର ମେମ୍ବର ଅଫ୍ ପାର୍ଲାମେଣ୍ଟ ଯିଏ ଅଛନ୍, ସାଂସଦ ଶ୍ରୀ ଜୁଏଲ ଓରାମ ବି ଇତାର ଜବାବ ଦେବାର କଥା। ଫେର୍ ମୁଇଁ ପ୍ରଶ୍ନ ଛାଡ଼ିକରି ଯାଉଛେଁ ଯେ ପୁଡ଼ା ଜଲଗା ଗାଁଥି କେଭେ ଫୁଲ୍ ଟାୱାର ଆସବା, କେଭେ ଇନର ଲୋକ୍ ଡାଟା ଉପଯୋଗ କରିପାରବେ, ଯେନ୍ଟାକି ପ୍ରଧାନମନ୍ତ୍ରୀ କହୁଛନ୍ ଆମେ ଡାଟା ସବୁଆଡ଼େ ଯୋଗଉଛୁଁ କହିକିରି? କି ଏନ୍ତା ଇ 20 ବରଷ, 30 ବରଷ ପଛେ ରହିଥିବା ଇ ପୁଡ଼ା ଜଲଗା ଗାଁ? ମନେ ରଖୁନ୍, ପୁଡ଼ା ଜଲଗା ଗାଁ ହଉଛେ ସବଡେଗା ବ୍ଲକ, ତଲସରା କନଷ୍ଟିଚୁଏନ୍ସିର। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଭିଡ଼ିଓ ଯଦି ଭଲ୍ ଲାଗୁଛେ ଲାଇକ୍ କରୁନ୍, ସେୟାର କରୁନ୍। ଭିଡ଼ିଓ ଲିଙ୍କ୍ ଯେନ୍ ଅଛେ, ୟୁଟ୍ୟୁବ୍ ଭିଡ଼ିଓ ଲିଙ୍କ୍ ଆଉ ଫେସବୁକ୍ ଭିଡ଼ିଓ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ପୁଡ଼ା ଜଲଗା ଗାଁ, ସବଡେଗା ବ୍ଲକ, ତଲସରା କନଷ୍ଟିଚୁଏନ୍ସିନୁ।